ཡ་ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ངེ་ཅག་ཚང་མའི་སྤྱན་ལམ་སྙན་ལམ་མ་ཏེ་ནེ་ལོང་ཤིན་ཊེམ་པལ་ཞུན་ཅེས་དང་ཏེ་ནེ་ཀ་བོ་ང་དང་རྡོ་རྗེ་གདན་ནི་མཆོད་རྟེན་བཞུགས་ས་མེད་ད་ལེ། ཏེ་ནེ་མཆོད་རྟེན་རྡོ་རྗེ་གདན་ནི་མཆོད་རྟེན་ན་ཙོགས་ཤིག་འདི་ཀ་ཏེ་ནེ་བཞེངས་སེ་ཡོད་ཞུ་རུག་ཡ་ལེ། སྐྱོད་པ་དེ་བོ་ང་ངེ་ཅག་ཚང་མའི་སྤྱན་ལམ་མ་གཟིགས་ར་ཕུལ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ངེ་ཅག་རྒྱལ་ལ་ཅོས་སེ་ཅ་ལ་ཟ་ཞུ་ཅན་ཡ་ལེ། སྐྱོད་པ་ཏེ་ནེ་འདི་ཀ་ན་ཐང་རི་ན་གཟིགས་ཏུག་ག་ལེ་ཡ། ཏེ་ནེ་མཆོད་རྟེན་རིན་པོ་ཆེའི་ཀ་ན་མཇལ་ལ་ཟ་ཏུག། སྐྱོད་པ་ང་ངེ་ཅག་ཚང་མའི་མདུན་ལ་ཀ་བོ་ཏེ་ནེ་ཁོང་ངི་ཐོག་ཚད་ན་ཏེ་ནེ་ཕིཊ་ན་ཏེ་ནེ་ཀ་ཟུག་ཅིག་བཞུགས་སེ་ཏེ་བོ་ང་ངེ་ཅག་ཚང་མའི་མདུན་ལ་གཟིགས་ར་ཕུལ་ཅེས་སི་ང་བརྩོན་འགྲུས་ཅོ་ཨིན་ཇུ། ད་འི་ཀ་ན་ང་ཅག་འགྲུལ་ལེ་ཆེན་དང་ཨིན་ཡ་ལེ། ཏེ་ནེ་མཆོད་རྟེན་རིན་པོ་ཆེའི་མདུན་ལ་སླེབས་ཡ་ལེ། ཏེ་ནེ་ནང་བ་ད་རུང་འདུ་ཁང་ཡ་མཆོད་རྟེན་ནི་མདུན་ལ་ད་རུང་བཟོ་སྟེ་ཆ་ཆ་ནོག་ལེ། སྐྱོད་པ་ཏེ་ནེ་འི་ཀ་ན་མ་ཆ་སང་སྔ་ལ་འི་ཀ་ནང་བ་ཆ་ཆ་སི་ཊི་ཀེཊ་ཅད་དགོས་ཏུག་ཡ་ལེ། ཏེ་ནེ་རྒྱལ་སྒོ་ཅབ་བཞུགས་ས་ན་ཉམ་པོ་ཏེ་ནེ་ཟླ་རྡོ་གཉིས་ཀའི་ཀ་ཏེ་ནེ་རྒྱལ་ཆེན་བཞི་མཇལ་ཅེས་འདུག་ཇུ། བཞུགས་ཏོ་ལེ། རྒྱལ་ཆེན་བཞི་མེན་པ་ཡང་ཏེ་ནེ་ཁོང་ཡང་སྲུང་མའི་ཡང་བཞུགས་ཏུག་ཡ་ལེ། སྐྱོད་པ་ཏེ་ནེ་ཅབ་ནང་བ་སླེབས་སེ་ན་ཏེ་ནེ་ཁོང་ཡ་ཀ་ན་མཆོད་མེ་བཙོང་ཆ་འདུག་ཡ་ལེ། ཏེ་ནེ་རང་རང་མཆོད་མེ་ན་སྤོས་ན་ཚང་མ་རང་རང་ཨ་ཀ་ཉོས་སེ་ན་ཏེ་ནེ་རང་རང་ཨ་ཀ་ཕུལ་བ་ཁྱེར་འདུག་ཡ་ལེ། ཏེ་ནེ་མཆོད་མེ་ཕུལ་ས་ཨིན་ན་མཆོད་རྟེན་རིན་པོ་ཆེ་མདུན་ཁོ་རི་ཀ་འདུག་ཡ་ལེ། ཏེ་ནེ་ཚང་མས་རྒྱལ་ལ་ཅོས་སེ་མཇལ་ལ་མཛད་ཇུ། ཏེ་ནེ་རྒྱ་གར་རྡོ་རྗེ་གདན་ནི་མཆོད་རྟེན་ན་མ་ན་ཙོགས་བཞེངས་ས་མཛད་དེ་འདུག་ཡ་ལེ། ཏེ་བོ་ཁྱེར་ན་ལོ་1700སྐྱོད་ཅན་ཞུ་རུག་ཡ་ལེ། མཆོད་རྟེན་ནང་བ་ཅབ་བཞུགས་ས་ན་ཉམ་པོ་ཏེ་ནེ་རྒྱལ་པོ་ཕོ་བྲང་བཞུགས་འདུག་ཡ་ལེ། ཏེ་ནེ་རྒྱལ་པོ་ཕོ་བྲང་ན་ཕར་ལ་ཏེ་ནེ་གུ་ཟུག་ཅོ་ཨིན་ཅིག་དང་ཏེ་ནེ་ད་ཀུ་ལེ་ཡ་འཛགས་སེ་ཡོང་ཆ་མེད་ན་ལེ། འི་མཆོད་རྟེན་བོ་ལ་ཁྱེར་ན་ཏེ་ནེ་ཐོག་ཚད་17ཡོད་ཞུ་རུག་པ་ཡ་ལེ། ཐོག་ཚད་17། སྐྱོད་པ་སང་ཏེ་ནེ་ཨིན་ན་སྐུ་གསུང་ཐུགས་རྟེན་ཁྱེར་ན་1080ཡོད་ཀྱག་ཞུ་རུག་ཡ་ལེ། ཏེ་ནེ་འི་ཀ་ན་སྲུང་མ་ཅི་དང་བཞུགས་འདུག་ཡ་ལེ། ཏེ་ནེ་དཔེར་ན་འི་ཀ་ན་མགོན་པོ་ཕྱག་དྲུག་པ། མགོན་པོ་ཕྱག་དྲུག་པ་བཞུགས་འདུག་ལེ། ཏེ་ན་ཙོགས་ལ་ཏེ་ནེ་འི་ཀ་ན་ལུགས་ཧ་ལེ་ང་ཏི་ཅི་ཅན་ད་ང་ཏི་བོད་པའི་ལུགས་སི་ནི་ལྷ་བྲིས་ན་ཏེ་ནེ་རྒྱ་ནག་ཁོ་རི་ལུགས་སི་ལྷ་བྲིས་ཅི་དང་མང་པོ་བཞུགས་འདུག་ཡ་ལེ། ཏེ་ནེ་ང་འི་ཀ་ན་ད་མང་ཆེ་ནག་ཤ་སྐྱབས་བཅུག་ག་མི་ནུག་ཡ་ལེ། ད་འི་ཀ་ན་ཡང་ཞུ་ཆ་མེད་ན་ང་ཏང་སྐུ་སི་སྐྱབས་སེ་ནི་ཡ་ལེ། སྐྱོད་པ་མ་ཙམ་ཅིག་སལ་པེག་ཅོས་སེ་ཨ་ནི་སྐྱབས་ཐུབ་བ་མི་འདུག། སྐྱོད་པ་ཏེ་ནེ་ང་རང་ཙམ་ཉན་ད་བརྩོན་འགྲུས་ཅོ་ཨིན་ཏེ་ཡ་ལེ། ཏེ་ནེ་ཚོགས་ཚ་རེ་རེ་ཀ་ན་རེ་རེ་སྐྱབས་ཨིན་ཙང་ཆེན་ཨིན་ཡ་ལེ། སྐོར་ར་དང་ཅི་དང་ཐེམ་སྐས་མ་ན་རིང་མོ་འདུག་པ་ལེ། ཏེ་ན་ཏེ་ནེ་ཡང་སངས་རྒྱས་སྟོང་སྐུའང་བཞུགས་འདུག། ཏེ་ནེ་སྲུང་མ་ཅི་དང་ཏེ་ནེ་འཇིགས་བྱེད་དཔའ་གཅིག་ཅི་ཡང་བཞུགས་འདུག་ཡ་ལེ། ཨིན་ན་ཟུག་གི་ང་ཏང་ཟི་ཡོང་ཆ་མེད་ན་རྫོགས་སྐུ་ཙོགས་བཞེངས་སེ་ན་ཏེ་ནེ་རྩིག་པའི་ཀ་སྦྱར་རེ་མང་པོ་འདུག་ཡ་ལེ། ད་འི་ཀ་ན་བཞུགས་ན་ཉེ་རང་རིགས་གསུམ་མགོན་པོ་བཞུགས་འདུག་པ་ཡ་ལེ། རིགས་གསུམ་མགོན་པོའི་ལྷ་བྲིས། དེ་ནས་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་། དེ་ན་ཙོགས་ལ་རྣམ་རྒྱལ་མ་བཞུགས་སེ་ཡིན་ཆ་འདུག། ད་མ་སལ་པེག་མཇལ་ལ་མི་ནུག་ལེ་ཡ་ལེ། སྐྱོད་པ་སང་ཨི་མཆོད་རྟེན་པོ་མ་མཐོན་པོ་བཞུགས་འདུག་ཡ་ལེ། དེ་ནས་མི་ཊར་ཁྱེར་ན་81ཡོད། མི་ཊར་81ཡོད་ཞུ་རུག་ཡ་ལེ། དེ་ནས་ཕིཊ་པོ་ཁྱེར་ན་266ཕིཊ་ཡོད་ཀྱག་ཞུ་རུག་ཡ་ལེ། དེ་ནས་སྐྱོད་པ་དེ་ན་ཙོགས་ལ་དེ་ནས་ཐོག་ཚད་པོ་ཁྱེར་ན་ཐོག་ཚད་17ཡོད་ཀྱག་ཞུ་རུག་པ། དེ་ན་ཙོགས་ལ་ཨི་ཀ་ན་འཇམ་པའི་དབྱངས་བཞུགས་འདུག་ཡ་ལེ། དེ་ན་དེ་ན་ལྷ་བྲིས་མང་པོའི་ཀ་དེ་ནས་ཨི་ཟུག་གང་བཞུགས་འདུག་ཡ་ལེ། མཛད་པ་12སི་ལྷ་བྲིས་མང་པོ་བཞུགས་འདུག། སྐྱོད་པ་རྡོ་རྗེ་གདན་ནི་མཆོད་རྟེན་ཙོགས་བཞེངས་སེ་ཀྱག་ཟེར་མཁན་པོ་ང་མ་ན་དང་མེ་ནི་པ་ཏ་མ་སོང་ཡ་ལེ། སྐྱོད་པ་ཨི་ཙམ་མཐོན་པོའང་འདུག། དེ་ནས་ལོ་1700སྐྱོད་ཅན་ཞུ་རུག་ཡ་ལེ། ཨི་ཀ་ན་དུས་གསུམ་སངས་རྒྱས་བཞུགས་འདུག་ལེ། ཨི་མཆོད་རྟེན་པོ་ཁྱེར་ན་དག་ས་དེ་ནས་རྒྱ་ནག་གི་རྒྱལ་ས་ཁྲེན་ཏུའུ་ཟེར་ས་ན་དེ་ནས་གན་ཊ་གཅིག་སོང་ཟེར་ན་དེ་ནས་ལོང་ཤིང་ཊེམ་པལ་ཞུ་ཅིག་དང་འོ་དེ་མཆོད་རྟེན་ནི་མིང་པོ་ལ་འོ་ཙོགས་ཤིག་ཞུ་རུག་ཡ་ལེ། ད་སངས་རྒྱས་ཁ་ཅིག་གི་ཡང་ཨ་ཟུག་ག་ཁ་ཅིག་པ་ཏ་ཆ་རུག་ཁ་ཅིག་པ་ཏ་ཆ་མི་རུག་ཡ་ལེ། སྐྱོད་པ་དེ་ནས་ཀ་ན་རྒྱ་མིའི་ལུགས་སི་ཀ་ནའང་ཁོང་སྟོན་པའི་སྐུ་ཅི་དང་བཞེངས་སེ་འདུག་ཡ་ལེ། སྐྱོད་པ་དེ་ནི་ང་བདེ་འཇགས། དེ་ནི་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་སྐུ་བརྙན་ནི་དེ་ནི་ཨ་ནི་བརྙན་ཐུང་པོ་སྟིང་ན་དེ་ནི་བོད་ན་ཅི་རྒྱ་ནག་ན་བོད་ལ་ཆ་ཆ་སི་དེ་ནི་ཨི་ཟུག་པོ་བརྙན་ཐུང་པོ་ཅོ་ཡིན་བསམ་པ་སྐྱོད་པ་དེ་བོ་ཡང་ཚ་པི་ཞིག་ཁོ་ཡིག་མ་སོང་ཡ་ལེ། ཅི་ཟེར་ན་ད་ནི་ན་རྒྱ་ནག་ཁོ་རང་དེ་ན་ང་ཏི་ནང་པའི་གནས་མང་པོ་འདུག། དེ་འོ་ཅིག་ཚ་པི་ཞིག་སྔ་ལ་དེ་འོ་ཅིག་ཅོས་བཏང་ན་བསམ། ངེད་ཅག་ཚང་མའི་སྤྱན་ལམ་མ་དོ་ཅིག་ཕུལ་བཏང་ན་བསམ་པ་ཡ་ལེ། འི་ཚང་མ་མང་ཆེ་བ་མ་ན་སངས་རྒྱས་སྟོང་སྐུ་བཞུགས་འདུག་ཡ་ལེ། ཤཱཀྱ་ཐུབ་པའི་དེ་ནི་རྫོགས་སྐུ་ཙོགས་བཞེངས་ཟེར་ན་དེ་ནི་འི་ཀ་ཁོང་འི་ཀ་རྩིག་པའི་ཀ་སྦྱར་བ་ཙོགས་ཤིག་མཇལ་འདུག་ཡ་ལེ། ཡ་ད་མཁྱེན་མདོ་བ་སླེབས་ཀྱི་འདུག་ཧེ་ལེ། ད་མཆོད་རྟེན་ནི་སྒོའི་ཀ་ལྟ་ག་སླེབས་ཀྱི་འདུག་ཞུ། ཡ་ཇུ་ལེ། ད་གཟིགས་ས་མཛད་ཡ་ལེ། དེ་ནས་རྒྱལ་ས་ག་ཟུག་ཞིག་གཟིགས་འདུག་ད་གཟིགས་སང་ཡ། མཆོད་རྟེན་པོ་ཙམ་ཞིག་མཐོན་པོ་ཡོད་མཁན་ཡོད་མེད་ཟེར་མཁན་པོ་འི་ཀ་པ་ཏ་ཤར་བ་ལེ་གཟིགས་སང་། ད་མཆོད་རྟེན་སྐྱོད་པ་ད་འི་ཀ་ན་གཟིགས་སང་འི་རྩིག་པ་ཚང་མའི་ཀ་ཡ་ལེ། མཆོད་རྟེན་ནི་སྒོའི་དབུའི་ཀ་དེ་ནི་རྩིག་པ་ཚང་མའི་ཀ་དེ་ནི་མི་ཚང་མ་རང་རང་མིང་ན་ད་ལོ་རྒྱུས་ན་ཅི་ཏོང་མང་པོ་བྲིས་ཡ་མཛད་དེ་འདུག་ཡ་ལེ། སྐྱོད་པ་དེ་ནི་ང་ཅ་ན་རིན་པོ་ཆེ་བཞུགས་སྲིད་པིན། རིན་པོ་ཆེ་དེ་ནི་འི་ཀ་ཨ་ནི་མ་བྲིས་མོལ་ལེ་ནག་ཡ་ལེ། དེ་ང་ཅ་རང་རང་མིང་སག་སུ་སང་འདི་ཀ་མིང་མ་བྲིས་ཡ་ལེ། དེ་ནས་སྐུ་གསུང་ཐུགས་རྟེན་ནི་ཀ་རང་རང་མིང་འབྲི་དགོས་ས་མེད་ནོག་གསུང་ངི་ནག་ཡ། ད་འི་བོ་ཁྱེར་ན་མཆོད་རྟེན་ནི་དབུ་ཐོད་པོ་ནོག་ཡ་ལེ། ཨ་ཀ་ན་ཡང་མཆོད་རྟེན་ཆུང་ཙེ་བཞུགས་སུ་བ་ལེ། ད་འི་ཀ་ན་མཐོང་མཁན་པོ་ཚང་མ་འི་ཚང་མ་འི་ཟུག་གུན་ཀྱག་ལོ་ཡ་ལེ། གེསྟ་ཧའུས་ཟེར་བ་ཚང་མ་མགྲོན་ཁང་ཡོང་ཆ་མེད་ན་ང་ཧོ་ཊེལ་ལེ། འི་ནག་པོ་ཐོག་ནག་པོ་ཚང་མ་པུ་ར་མགྲོན་ཁང་ཡིན་ནོག་ལོ་ཡ་ལེ། སྐྱོད་པ་གཟིགས་སང་འི་མགྲོན་ཁང་ཡི་མདུན་པོ་ལ་དེ་ནི་ང་ཏང་ཆུ་འདུག་པ་ལེ། ཆུ་ང་ཏང་རྫིང་ཙོགས་ཅོས་སེ་དེ་ན་པད་ཉ་སྣ་མིན་སྣ་ཚོགས་ཉ་མི་འདྲ་མི་འདྲ་འི་ཀ་ན་མཐོང་འདུག་པ་ལེ། ཉེ་ཅང་གཟིགས་སེ་འགྲོ་རྒྱུ། དེ་ན་འི་ཀ་ན་མཇལ་མཁན་པོ་ཚང་མ་འི་ཁང་པ་གུན་ཁྱེར་ན་དེ་ནི་འི་ན་དགོན་པའི་གྲྭ་པའི་གྲྭ་ཤག་གི་ནོག་མོལ་ལེ་ཡ་ལེ། ད་ཀུ་ལེ་ཡོག་ག་བབས་སེ་བཏང་ཆེན་ཡིན་ཇུ། དེ་ནི་ཉེ་ཅང་རྒྱལ་ལ་ཅོས་སེ་གཟིགས་སེ་འགྲོ། དེ་བོ་ཁྱེར་ན་ད་ཡོག་གི་ཐོག་ཚད་དང་པོ་ཡིན་ནོག་ཡ་ལེ། ཡོག་ཐོག་པོ་ནོག་ལེ། དེ་ནས་སྐོར་ལམ་མ་ཀི་སྐོར་རེ་དེ་ནས་མ་ཎི་ལག་སྐོར། མ་ཎི་ལག་སྐོར་བཞེངས་ས་དེ་འདུག་ལེ། ད་ལྟ་བ་མ་ན་གྲྭ་པ་མང་སེ་མཇལ་ཆ་མི་འདུག་ཡ་ལེ། ད་རེས་མཆོད་རྟེན་ནི་ནང་བ་བཞུགས་ཀྱི་མ་ལ་ཡང་གྲྭ་པ་གཉིས་བཞུགས་འདུག་ཡ་ལེ། དོ་ཡང་གོང་རི་རྒྱ་མིའི་གྲྭ་པ་ཡང་མི་ནི་བཞུགས་ས་མི་འདུག་ཡ་ལེ། ཀ་ས་ཇུ། དེ་ནས་རྒྱལ་ལ་ཅོས་སེ་མཇལ་ལ་མཛད་ཇུ་ཅན་ཡ་ལེ། སྨོན་ལམ་རྒྱལ་ལ་བཏབ་པ་མཛད། ད་འདི་ན་ལ་དལ་ཏོ་འཁོར་ན་དེ་ནི་ཤིང་ཏོག་ཅི་ཏོག་མང་པོ་འདུག་ཡ་ལེ། དེ་ན་དགོན་པའི་མདུན་ཁོ་རང་ན་དེ་ནས་ཁོང་ཡང་ཇ་བཙོང་མཁན་ཀོ་ཕི་བཙོང་མཁན་ཅིག། ཡ་ད་ང་ཅག་དེ་ག་ན་ཇ་འཐུང་སི་ལེ་གི་རིན་ཊི་ཅིག་དང་། ད་རང་རང་ཐད་མཁན་ཐད་མཁན་འཐུང་སི་ཇ་མངར་མོ་མི་འདུག་ཡ། ད་དེ་ན་ཁ་ཆེ་མེན་ཏོག་སྤང་གོ་སུ་ག་ལེ་མེན་ཏོག། མེན་ཏོག་སྤང་གོ་ཡང་མ་ན། མེན་ཏོག་ཇ། ང་ནི་གི་རིན་ཊི་འཐུང་སི་གི་རིན་ཊི། དེ་ནས་དེ་རིང་བརྙན་ཐུང་པོ་ཡིན་ན་ཙམ་ཅིག་ཡིན་རྒྱུ། དེ་ནས་ཉེ་ཅང་ཚང་མ་དེ་ནས་བདེ་མོ་གཟིགས་སེ་ཡོད་འགྲོ་བསམ་པའི་རེ་བ་ཡིན་ཡ་ལེ། དེ་ནས་བརྙན་ཐུང་སྔན་མའི་ནང་ང་དེ་ནས་འཕགས་པ་ཀུན་ཏུ་བཟང་པོའི་དེ་ནས་བརྙན་ཐུང་པའི་ནང་ཉེ་ཅང་ཚང་མས་རོགས་མ་རྒྱལ་ལ་མཛད་དེ་འདུག། སྐྱོད་པ་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅན་ཡ་ལེ། དེ་ནས་བརྙན་ཐུང་རྟིང་མའི་ནང་དེ་ནས་འཇམ་པའི་དབྱངས་ཀྱི་གནས་ཀ་བོ་ཁྱེར་ན་རྒྱ་ནག་རི་བོ་རྩེ་ལྔ་ཞུ་བ་མིན་ནོག་ལེ། དེ་ནས་རྒྱ་ནག་རི་བོ་རྩེ་ལྔ་ཉེ་ཅང་ཚང་མའི་སྤྱན་ལམ་མ་ང་ཕུལ་ཆ་སི་བརྩོན་འགྲུས་ཅོ་ཡིན། སྐྱོད་པ་དེ་ནས་ཉེ་ཅང་ཚང་མ་ཨིར་བདེ་མོ་གཟིགས་སེ་ན་དེ་ནས་ངས་སྔར་ནས་ཙོགས་ལ་དེ་ནས་གཅིག་ནས་གཅིག་ཡ་སྤེལ་ལ་མཛད་ཞུ་ཅན་ཡ་ལེ། ཚང་མ་ལ་ཇུ་ལེ།